ደለ ዲብ ህሌኩም ሰላመትነ ትከበቶ ሓይሳም ወሓይሳት መታቅብላትና፣ እግል ዮም ለአዳለ አክባር እግል ንቀድም እግልኩም ቱ። ከእሰልፍ አርእስ አክባር። መሕበር መፍርየት ሐምሌ ወፈዋክህ ምዴርየት እምነ ሐይሊ፣ መሓገዞም ናይ ዘሪእ ወጂብ ወረዘቆት እተዮም ዲብ ሊከት ቀደመት። እት አቅሊም ግብለት በሐር ቀያሕ፣ አንፋር አዋልድ አንሳት ተእሂል እዳረት ወሜርሒት ነስአያ። ዕምሮም ንኡሽ ላቶም አጀኒት ለወድዉ ጀራይም ወዐገብ እግል ልትከረዕ፣ ዋልዴን መስኡልየት ወቅል እግል ልርፍዖ ሊከት ቀደመት። ሕኩመት አዘርባይጃን ምስል ሕኩመት አርሜንያ ስታት ህድግ ሰላም ክምሰል ኢትወዴ ሐበረት። ቻይና ምስል ቅብለት ኮርያ ለጸንሐት እግለ ዕላቀት እብ ክሉ ጀዋንባ ክም ተአደቅባ ተሐበረ። እት ግብለት ኮርያ ወሱግ ማህየት ለጠልብ ግርባሽ ሽቅል ገብአ ሀላ። መርሐባ ብኩም። እብ ሐዲስ አዜ ዲብ ተፋሲል አክባር እግል ንትዓዴ። መሕበር መፍርየት ሐምሌ ወፈዋኪህ ምዴርየት እምነ ሐይሊ፣ መሓገዝ ሕሩይ ዘሪእ ወረዛቆት እተይ ሐል እግል ልግበእ እግሉ ጣልባ። ተፋሲሉ መንሱር ዐስማን እግል ተቀድሙ እግልናቱ። መሕበር መዓምረት ሐምለ ወፍሬታት ምዴርየት እምነ ሐይሊ፣ መሕገዝ ሕሩይ አዝረአት ወረዘቆት እተይ እግል ፈርያቶም ደምር ሰበት ህላ፣ ለትከስሳ ጀሀት ሐል እግል ቲደ ዲቡ ጣልበው። እት ዮም 20 ኖቨምበር እት ለገብአ ጌማም፣ ርኢስ መሕበር አሰይድ ሀብተ ግርማይ እት ለቀደመዩ ተቅሪር፣ ቀረቦት ሕሩይ ዘርእ ድንሽ እት ለሐልፈ ሰኖታት እግል እተዮም ክም ዓበዩ፣ እትለ ሰነት ጎና ላኪን ካፊ ቀረቦት ሰበት ይዐላ ፈርያቶም እብ 25 ምእታይት ክም ነቅሰ አብርሃ። አሰይድ ሀብተ እንደ አትላ፣ ዲብለ ምዴርየት ለህለ ዔማት ማይ እብ ለብዕ ሰበት መልአ ጃሪ ለህለ መሕገዝ ማይ እግል አርሀዮት፣ ሰዳይት ለብዕ ለትጸርግ ማሽነሪ እግል ትግበእ እግሎም ትላካ። መስኡል መክተብ ሐርስ አሰይድ መንግስት ዓም እብ ጀሀቱ፣ ምን ዐባዪ ሀደፍ ውዛረት ሐርስ፣ ቀረቦት ሐምለ ወፍሬታት እግል አድመኖት እግል መዓምረት እብ መሕበር ከምከሞት ክምሰልሁማ፣ እተይ ሐርስ እግል ዓበዮት ሰዳይት ውዴት ለከምከመ ክምቱ ሐቆለ ሐበራ፣ ሐረስቶት መባደለት ዘርእ እብ መትነፈዖት ወእተዮም እግል ረዘቆት ጅህድ እግል ሊደው አትፋቀደ። ናይ ዶሉ ምዲረት ምዴርየት እምነ ሐይሊ አሰይዳ ትርሐስ ፍቃዱ ህዬ፣ አንፋር መሕበር እበ ለቦምቱ መሕገዝ እንዴ ኢልትዐጠሎ፣ እትሓዶም እንዴ አተረደው ወራታቶም ዲብ ጠወሮ ጅህድ እግል ሊደው ሐቆለ አትፋኔት፣ እብ ፍዕል ለሳድፎም መሓግዝ ሐል እግል ልርከብ እዳረት ምዴርየት መጦሮም ክም ህሌት አከደት። ዲብ ሰነት 2008 ለተአሰሰ መሕበር መዓምረት ሐምለ ወፍሬታት ምዴርየት እምነ ሐይሊ፣ እስክ እለ 238 ነፈር ቡ። መሕበር ወጠን አዋልድ አንሳት ኤረትርያ ፈርዕ አቅሊም ቅብለት በሐር ቀያሕ እዳርይን ወዲብ ሸቁል እዳረት እንደ ገብአያ ለአትሐረያ፣ እተ ክምሰልሁመ ዲብ ምዴርያት መስኡሊን ለገብአያ አዋልድ አንሳት እግለን ተእሂል ናይ እዳረት ወሜርሒት ዲብ ለረከዘ ወራታት ሰርገላ። ለእግል ወቀሎት አምረን ለአመመ ምን ዮም 23 እስክ 25 ኖቨምበር እት መዲነት ዐሰብ ለተህየበ ተእሂል፣ አዳለዮት ስታት፣ ቀደሞት ተቅሪር፣ ሕፍዘት ወሳይቅ ቃኑን ለከምክም ክምሰልቱ ወኪል ኤሪና ሐበረ። ዲብ መከለሲለ በርናምጅ መስኡለት መሕበር ወጠን አዋልድ አንሳት ኤረትርያ አቅሊም ግብለት በሐር ቀያሕ አሰይዳ ሰዓድያ እብራሂም፣ አዋልድ አንሳት ዲብላ ተየመማያ ዲቡ መጃል ከደማት ሳፊ እግል ለሀባ መሕበር ሕስር ውቁል እንደ ሀባ ከድም እቱ ክም ሀለ ሐቆለ ሸርሐት፣ ለተእሂል ክፋሉ ክምሰልቱ እንደ ሐበረት፣ ለተእሂል ለነስአያ ለረክበያሁ አምር እብ ፍዕል እግል ልጠውራሁ አትፋቀደት። ለተእሂል ለነስአያ እብ ጀሀተን ምስል ሽቅለን ምን ቅሩብ ዕላቀት ለቡ አርእስ ዲቡ ለረከዛ ክእኒ ለመስል ተእሂላት አተላላይ እግል ለህሌ እግሉ ትፋነያ። ዕምሮም ንኡሽ ላቶም አጀኒት ለወድዉ ጀራይም ወዐገብ እግል ልትከረዕ ዋልዴን መስኡልየት ወቅል እግል ልርፍዖ ቃእድ መርከዝ ተስዬሕ ስነት አዳም ለኢበጽሐው ካፕቴን ሀብተ ገብራይ ምስል ስካን እዳረት ደዋይሕ ምዴርየት አበሻውል ዲበ ወደዩ እጅትማዕ አትፋቀዳ። እብ አሳስ መትዐደይ ቃኑን ጀሪመት ኤረትርያ ስነት አዳም ለኢበጽሐው ዲብ ክልኤ ክምሰል ልትከፈሎ፣ ዲብ አወላይ ንዛም ለልአቱ ምን ተሐት 12 ሰነት ለዕምሮም ዲብ ገብኦ ጀሪመት ወደው ምን ገብእ ምን ቃኑን ጀሪመት መስኡልየት ለአረፍዖ ዋልዴኖም ክምቶም፣ ዲብለ ካልኣይ ንዛም ለልአቱ ህዬ ምን 12 እስክ 15 ሰነት ለዓማሮም ገብኦ ዲብ ህለው፣ እብ ቃኑን ጀሪመት ዲብ ፍርድ ለለአባጽሕ ወደው ምን ገብእ፣ እግሎም እበ ከስስ ቃኑን ቅራመት ክምሰል ገብእ ዲቦም እብ ተፍሲር አብርሃ። እሎም ዲብ መርከዝ ተስዬሕ ስነት አዳም ለኢበጽሐው ለልሰጀኖ አጀኒት፣ ምን ናይ አካዳምየት ድራሰቶም እግል ኢልብጠሮ፣ ዲብለ ህለው ዲብ ስጅን ናይ ድራሰት አካዳምየት ክምሰል ለአተላሉ ክምሰል ገብእ፣ ወእብ ሰብ መቅደረት ዕልም ነፍስ ህዬ ደርስ ክምሰል ልትሀየቦም ካፕቴን ሀብቴ እብ ተውሳክ ሸርሐ። ሙዲርየት ምዴርየት አበሻውል አሰይደ ሳራ ተስፋ ሚካኤል እብ ጀሀታ፣ ረበዮት አጀኒት መስኡልየት ክል ዋልዳይ ወምጅተማዕ ገብእ ዲብ ሀላ፣ እብ ፍንቱይ እማት ዲብ ራዐዮት አጀኒተን ዝያድ መስኡልየት እግል ልርፍዓ፣ መዳርስ፣ መአሰሳት ሕኩመት ወምን ሕኩመት በረ ላተን መአሰሳት እተ ክምሰልሁመ ሜርሐት ደያናት ዶሮም እግል ለዓባ ትፋቀደት። መሻርከት ዲብ ቀደመው ረአይ፣ ዲብ ሸዋሬዕ ለልአዘቡ ስነት አዳም ለኢበጽሐው ሕዱድ እግል ልግበእ እግሎም፣ እብ መዓወነት ክለን ለአትከስሰን ጀሃት ሕኩመት ህዬ፣ ዲብ ምን ተሐት ዕምር ለረከዘ ተእሂል፣ አትፋዝዖት ወበራምጅ እግል ልትነዘም ፋነው። ዲብ ምዴርየት ግንዳዕ ለህለየ መሓክም ደገጊት፣ ዲብ ተማመት ቀድያት ወዕሪት ለልትሐመድ ወራታት ሰርግላ ክምሰል ህለያ መትነፍዐት ሸርሐው። ለሃይበት ረአይ፣ ሸዐብ ኤረትርያ ለጀረ መሻክል ልግባእ ወኢመፋሀማት እብ ዕሪት ለልአሰክብ ዓዳት ጥውር ክምሰል ቡ እንዴ ሸርሐው፣ እሊ እብ ገበይ እግል ለአተላሌ ወእግል ልስበቅ ዶር መሓክም ደገጊት ዐቢ ክምቱ ሐበረው። ዲብ ድዋሮም መሓክም ደገጊት እንዴ ኢገብእ ቀድያቶም እግል ልባልሖ ለሓለፈው አንኮላል እንዴ ፋቅደው ህዬ፣ ዲብ እለ መደት እለ ቀድያቶም ምን ቅሩብ ኖሶም እበ ሐረው እብ ዳንያ ወእብ መዜርነት ሐል ረክብ ክምሰል ሀላ ጋንዓም ክምሰልቶም አብርሀው። መሓክም ደገጊት ዲባ ልትሐረክ ሙምተለካት እስክ 100,000 ናቅፋ፣ ዲባ ኢልትሐረክ ሙምተለካት ህዬ እስክ 150,000 ናቅፋ ናይ ሕክም ሰልጠት ክምሰል ቡ ለሐበረው ዳንያታት እብ ጀሀቶም፣ ለአባዝሐ ለአትቀደመ ቀድያት እብ ዕሪት ሐል ክምሰል ረክበ ሐቆለ ሸርሐው፣ እትለ ሰነት እለ ምነ ትቀደመ 85 ቀድየት ለ65 ምእታይት እብ ዕሪት ክምሰል ሰክበ እብ ክምሰል መሰል ሸርሐው። ህቶም ህግያሆም እንደ አተላለው፣ መዋጥኒን ሰዋልፍ ምጅተማዕ ኤረትርያ ወቃኑን ዐድ ዕላመቶም እንደ ወደው፣ ቀድያት ዲብ አስከቦት እብ ለትወቀለት እግል ልሽቀው ዲቡ ሊከ ቀደመው። እት 17 እዳረት ደዋይሕ ምዴርየት ግንዳዕ ሰቦዕ መሓክም ደገጊት ሀላ። እት ምዴርየት አቁርደት ስካን እዳራት ደዋይሕ እንገርኔ ለአዳለ እግሎም መአሰሳት ከደማት እጅትማዕየት ምን ተዐብ ወከሳር እንደ አባረው ናይ መናበረት መስኩበት ክምሰል ሀበዮም ሸርሐው። ቀደም እለ አጀኒቶም ምን ወእስክ አቁርደት ዲብ ለአትቃብሎ ደርሶ ክምሰል ዐለው እንደ ፋቅደው፣ እትሊ ወቀት እሊ ላኪን ሐተ መድረሰት መአንብታይት ወምግባይት ደረጀት ሰለስ ህዬ መዳርስ መአንብታይት ክምሰልሁመ በራምጅ አብደዮት ቅዌት እንደ ዳለ እግሎም፣ አጀኒቶም ምን ቅሩብ መድረሰቶም ታብዖ ክምሰል ህለው ለሃይበት ረአይ ሐበረው። እምበል እሊ፣ መርከዝ ዓፍየት ሰለስ ንቅጠት ማይ ጽሩይ ወከደማት ከህረበት ሰበት ገብአ እግሎም ከደማት ብቆዕ ረክቦ ክም ህለው አፍሀመው። መስኡሊን እዳረት ደዋይሕ አሰይድ ሓምድ ዐብደላ ዲባ ሀበየ ሐብሬ፣ ራክባም ለህለው አሳሲ ከደማት ዓፍየት፣ ተዕሊም ወማይ ወከህረበት ረህየት ክምሰል አምጽአ እግሎም ሐበራ። ለእዳረት ደዋይሕ ዲብ ለዋው መሓዝ በርካ ሰበት ህሌት፣ ምስል ወሰኮት ስካን ጭብ አራዲ ልትርኤ ሰበት ሀላ፣ ለአትከስሰ ጀህት ሕስር እግል ቲደ ዲባ ትፋቀዳ። 12 ድገ ለአትከምክም እዳረት ደዋይሕ እንገርኔ፣ ምን አቁርደት እንክር ምፍጋር ጸሓይ 18 ኪሎ ሜትር እንደ ሬመት ትትረከብ። 5400 ስካን ህዬ ብዲባ። እት ዐድ ወካርጅ ለነብሮ መዋጥኒን እግል ዓይላት ሹሀዳ ረዘቆት ሰንዱቅ አማነት ሹሀዳ ወበራምጃት መጋብሀት ሕበር 143,650 ናቅፋ፣ 7541 ዶላር ወ4665 ዩሮ ሰዳይት ወደው። እብ አሳስ እሊ ስሜቶም እግል ትሸራሕ ለኢሐዘው መዋጥኒን፣ እግል ሐምስ ዓይለት ሹሀዳ 57,650 ናቅፋ፣ ብሉ በርድ ኢምፖርት ኤክስፖርት ሰለስ ዓይለት ሹሀዳ እግል ራዐዮ 36,000 ናቅፋ፣ መሕበር መሰዳዳይ ኤረትርይን ዲብ ቱቢንገን ወድዋረ ጀርመን ሰለስ ዓይለት ሹሀዳ እግል ልራዔ 2485 ዩሮ፣ ከኒሰት መድሃነ አለም ደላስ አሜሪካ ህዬ እግል ረዘቆት ሰንዱቅ አማነት ሹሀዳ 7541 ዶላር አሜሪካ ክም በርዐው ውዛረት ዐመል ወራዐዮት እጅትማዕየት ሐበረት። እምበል እሊ፣ ኤረትርይን ስካን መዲነት ላይደን ወአድዋረ ሆላንድ እግል በራምጅ መጋብሀት ሕበር ለልውዕል 2200 ዩሮ ክምሰል በርዐው መክተብ ሀይአት ሐብሬ ወአትፋዝዖት ውዛረት ድፋዕ ሐበራ። እሊ ክእነ ዲብ እንቱ፣ ዲብ ኢጣልያ ለአትነብር አሰይደ ለተዝጊ ሙሳዝጊ እግል መድረሰት መአንብታይት ዐዲ ጎምበሎ ዐውል 32,000 ናቅፋ አላት በርዐት። ቀደም እላመ ለመድረሰት ዲብ ካርጅ ለነብሮ መዋጥኒን እግላ መድረሰት እባ ወደው ሰዳይት 45,000 ናቅፋ፣ ለዐውሉ ከነባት ወመሻቀይ ሐጹር ዐውል 28,000 ናቅፋ ሰዳይት አላት ራክበት ክምሰል ዐለት ሙዲር ለመድረሰት መምህር ሙሴ ክፍሉ ሐበራ። ከሓይሳም ወሓይሳት መታቅብላትና አክባር ቀበት ዐድ እትለ አትምማም ህሌና፣ አዜ እብ አክባር ካርጅ እግል ንምጸኩም ቱ። መርሐባ ብኩም። እብ ሐዲስ፣ ሕኩመት አዘርባጃን ምስል ሕኩመት አርሜንያ ህድግ ሰላም እግል ቲዴ ዋድየቱ ለአጸንሐት ስታት ክምሰል አብጠረቱ ሐበረት። ለሕኩመት እሊ ቀራር እሊ ለነስአት አርሜንያ ዲብ መጽእ ወሬሕ ዲሰምበር ዲብ ቤልጁም እግል ልግባእ ስታት ጋብእ እግሉ ለሀላ ህድግ ሰላም እግል ርኢስ ፈረንሳ ክምሰል በዐል ምግብ ሐቆ ለዐዝመቱ ቱ። ፈረንሳ ዲብለ ህድግ ሰላም ክምሰል ደሚን እግል ትሻርክ ክምሰል ኢተሐዘ ለሸርሐት ሕኩመት አዘርባጃን፣ ርኢስ ኢማኑኤል ማክሮን ዲብለ ህድግ ዶል ኢሻርክ ሌጣቱ ክምሰል እግል ትሻርክ ክም ቀድር ወድሐት ለህሌት። ሕኩመት ፈረንሳ እብ ለአትክሕድ መንጠቀት ናጎርኖ ወካራባክ ዲብ ፍንጌ አርሜንያ ወአዘርባጃን ክሉቅ ለሀላ መትሐዋራር ምስል አርሜንያ እትጃህ ክምሰል ጸብጠት ሕኩመት አዘርባጃን ሸክወት ቀደመት ዐለት። ርኢስ ኢማኑኤል ማክሮን፣ አዘርባጃን ዲብ አርሜንያ ለአንበቶተ ሐርብ አርወሐት ብዝሓም አንፋር ክምሰል አብዳ፣ ዲበ ሐልፈ ወክድ ቅሩብ ዲብለ ሀበዩ ሸሬሕ፣ ምን ሕኩመት አዘርባጃን መቃወመት ትርድት ክምሰል ሳደፈቱ ልሸራሕ። እት ሰነት 2020 ምስል ክምሰልሁመ ዲበ ሐልፈ ወሬሕ ሰብተምበር ናይ እለ ሰነት ጎና ፍንጌ ዴሽ አዘርባጃን ወአርሜንያ ለጀረ ሐርብ ስላሕ ምን ክልኢቱ ለጅሃት ሐድ 7000 ነፈር ክምሰል ቀተለው ተቃሪር ለሐብር። ቻይና ምስል ቅብለት ኮርያ ለጸንሐት እግላ ዕላቀት እብ ክሉ ጀዋንባ ክምሰል ተአተርዳ ርኢስ ሺን ጂንፒንግ ሐበራ። ርኢስ ፒንግ፣ ቻይና ዲብ እቅትሳድ፣ አምን ወቀድያት ብዕድ ምስል ቅብለት ኮርያ ብሕበር ክምሰል ከድም አፍሀማ። ምስል እሊ፣ ርኢስ ፒንግ ደውለቱ ኢመስኩበ ሽብህ ጀዚረት ኮርያ እብ ህድግ ሐል እግል ትርከብ መዓወነቱ ክምሰል ለዐቤ ዲብ ልእኮቱ ዋድሐ። መትአታታይ አሜሪካ ዲበ ቀድየት ሽብህ ጀዚረት ኮርያ ለትትቃወም ቻይና ለቀድየት እብ ህድግ ሐል እግል ትርከብ ዲብ ተሐብር ክምሰል ጸንሐት ተቃሪር ለአፍህም። ኢመስኩበት ሽብህ ጀዚረት ኮርያ ዲብ እሊ ወቅት እሊ ዝያድ ኪልምት ክምሰል ህሌት ለሓለት ምን ቅሩብ ለደሉ ጅሃት ለሐብሮ። ዲብ ግብለት ኮርያ ሰዋጌን ናይ መካይን ዐባይ ሽሕናት ወድዉ ለህለው፣ እብ መሓብር ሸቃላ ለትናዘማ ወሱክ ማህየት ለአጠልብ ግርፈ ሽቅል፣ ዲብ እቅትሳድ ናይላ ደውለት መሻክል እግል ሊደ ክምሰል ቀድር ተሐበራ። እብ አሳስ ሐብሬ ዔማት አክባር፣ ዝያድ 25,000 ሰዋጌን ናይ ሽሕነት መካይን እብ ደረጀት ደውለት አሴራር ወዱ ክምሰል ህለው እሙር ሀላ። ለአሴራር ለአንበተው ጠለባቶም ሐል እስክ ረክብ እግል ለአተላልዉ ክምሰልቱ ለሐብሮ ሰበት ህለው፣ ዲብ እቅትሳድ ናይለ ዐድ መደረት ቀላል ክምሰል ኢለአጀሬ ልትዋገም። እሊ ክእነ ዲብ እንቱ፣ ርኢስ ግብለት ኮርያ እግላ በረ ምን ቃኑን ለቤለዩ መዛሀራት እንደ ሰቀይ ለሸቃለ ዲብ ሸቅሎም ሐቆ ኢአቅበለው፣ ምስዳር እግል ትትነሰእ እቶም ክምሰልቱ ሕቡር ሀላ። ከሓይሳም ወሓይሳት መተቅብላትና አርእስ አክባር እግል ንድገም እግልኩም። መሕበር መዐምረት ሐምለ ወመፍርየት እምነ ሐይሊ መሐገዞም እግል ልርታዕ ትላከው። ዲብ አቅሊም ቅብለት በሐር ቀያሕ እግል አዋልድ አንሳት ተእሂል ተሀየባ። ዕምሮም ንኡሽ ላተ ጀኒት ለወድዉ ጀራይም እግል ልትከረዕ ሊካት ቀደመት። ሕኩመት አዘርባጃን ምስል ሕኩመት አርሜንያ ክም ኢተሀድግ ተሐብር። ቻይና ምስል ቅብለት ኮርያ ለትወድየ ዕላቃት እግል ትጠውር ክምሰል ትሸሬሕ። እት ግብለት ኮርያ ወሱክ ማህየት ለአጠልብ ግርፈ ሽቁል ገብአ። ከገድም ሓይሳም ወሓይሳት መታቅብላትና ለእግል ዮም ዱሉይ ዐለ አክባር እትላ ትማም ህሌና። ምሴት በኪተት ምስል ለተርፍ በራምጃትና።